ມື້ນີ້ຂ້ອຍກະຕື່ນແຕ່ເດິກ ລຸກແຕ່ເຊົ້າ ເພື່ອຊິໄດ້ລົງມາຢາມສະດຸງ ວ່າເພື່ອຊິມັກຄືຜູ້ອື່ນເຂົາບໍ່. ກ່ອນອື່ນຂ້ອຍກະຍ່າງຕາມສະພານໄມ້ໄຜ່ທີ່ຜຸແດ່ບໍ່ຜຸແດ່. ຖ້າຍ່າງພາດລະວັງປາກຄາບຂີ້ດິນ ຫຼື ຕົກນ້ຳ. ນີ້ຂ້ອຍກະມາກັບອາວ ສ່ວນອາວຂ້ອຍເພິ່ນກະຕັກໄດ້ຫຼາຍຕັກແລ້ວ. ສ່ວນສະດຸງຂອງແມ່ເຖົ້າຂ້ອຍທີ່ເພິ່ນເຮັດໄວ້ ກະມີຫຼາຍຈຸດຫຼາຍໝ່ອງ ຢູ່ໃນຮອບໆທະເລໜອງບົວແດງ. ທະເລວະນີ້ແມ່ ຫັນຫຼິ້ນພ້ອມ. ຫຼັງຈາກທີ່ອາວລາວມາກ່ອນຂ້ອຍ ລາວກະໄດ້ປາພໍສົມຄວນ. ສ່ຳຂ້ອຍວ່າຂ້ອຍຕື່ນແຕ່ເຊົ້າແລ້ວ ຍັງບໍ່ທັນລາວ. ຂ້ອຍກະເລີຍໄປຢືນເບິ່ງລາວຊື່ໆ ບໍ່ຕ້ອງອອກແຮງອີ່ຫຍັງ. ປາທີ່ລາວຕັກຂຶ້ນມາໄດ້ ລາວກະແຊ່ນ້ຳໄວ້ເພື່ອບໍ່ໃຫ້ມັນຕາຍ. ພໍແຕ່ຂ້ອຍມາຮອດ ຮູ້ສຶກວ່າບໍ່ໝານເລີຍ. ຈາກທີ່ເພິ່ນໄດ້ປາຫຼາຍຢູ່ດີໆ ຫຼັງຈາກທີ່ຂ້ອຍມາຮອດ ກະຄືທີ່ພີ່ນ້ອງເຫັນນີ້ລະ. ຈັ່ງໃດກະດີ ເຮົາກະພໍໄດ້ປາກັບໄປໝົກຢູ່. ບ່າວແມນກະເລີຍໄດ້ແຄ່ຖ່າຍບັນຍາກາດສວຍໆງາມ ຍາມນ້ຳຂຶ້ນຂອງທະເລບົວແດງ. ເຖິງປາຂາວນ້ອຍຊິເຂົ້າບໍ່ຫຼາຍ ແຕ່ກະພໍໄດ້ໝົກຢູ່. ບັນຍາກາດງຽບສະຫງົບ ມີແຕ່ສຽງນົກ ສຽງລົມ ແລະ ສຽງປະທັດຈູດໄລ່ນົກຊິມາກິນເຂົ້າ. ມັນເປັນບັນຍາກາດທີ່ສົດຊື່ນແຈ່ມໃສຊະເຫຼືອເກີນ. ນີ້ແຫຼະເຂົາເອີ້ນວ່າບ້ານເຮົາ, ມັນກະຄືບ້ານເຮົາ. ບໍ່ຕ້ອງວຸ່ນວາຍຄືໃນເມືອງໃຫຍ່. ກັບມາເຈີບັນຍາກາດທົ່ງໄຮ່ທົ່ງນາ. ນີ້ລະເຂົາເອີ້ນວ່າວິຖີຊີວິດຂອງຄົນອີສານ. ຊິໄປຢູ່ໃສກະແລ້ວແຕ່ ກະບໍ່ມີຄວາມສຸກທໍ່ບ້ານເຮົາ.